नमस्कार दर्शक बंधु। तो आजिर यही क्षुद्र वीडियो माध्यम मु आपणंकु जणाइबाकु चाहूँछि जे आपणंक घरे जदि एही दुईटी मारात्मक वृक्ष अछि तेबे ताकु शीघ्र ओपाड़िकी फिंगी देबा उचित। नचेत एही वृक्ष रहिले आपणंक घर पाई अधिक बाधाविघ्न सृष्टि हेबाकु लागिथाए। आउ जेते शीघ्र पारुछंती एही वृक्ष गुड़िकु ओपाड़ी फिंगी दियंतु। आउ जेउ घर सामनारे एहीपरि वृक्ष अछि तो सेही घरे केबे मध्य उन्नति होई पारे नाही। और सांगमाने चलंतु जानिबा जे सेही वृक्ष दुईटी कौन कौन और सेही वृक्ष विषय मध्य एही वीडियो रे आलोचना करिबा। तेणु वीडियोटी को प्रथमरु शेष जाए देखंतु आउ बुझंतु मध्य। चलंतु आ डेरी न करी स्टार्ट करिबा। आपणंक घर आगरे जदि किछि शुभ वृक्ष रहुअछि तेबे सेही वृक्ष ही आपणंकु वास्तु दोषरु मुक्ति करिबाकु लागिबो। आउ वृक्ष आमर थिबा नकारात्मक शक्ति को वृद्धि करिथाए। आउ सकारात्मक शक्ति को से आमको टाणी नहीं जाए, जहा फलरे आमे निराश हो जाऊ। आउ आमर नकारात्मक चिंताधारा अधिक बढ़ी जाए। आउ एपरी मध्य वृक्ष अछंती जहाँकि जदि आपण सेही वृक्ष को निज अगणा प्रांगण रे लगांती तेबे ताहा भगवान को सह समान होइथाए। आउ भगवान को प्रति बा आसुथिबा किछि भी नकारात्मक शक्ति को आमको सेही वृक्ष ही दूर करि देइथाए। आउ सेही वृक्ष ही घरर उन्नति रे अधिक सृष्टि करे। आउ घर भी उन्नति हेबाकु लागिथाए। एही दुनिया रे किछि वृक्ष को अशुभ माना जाए, किंतु वास्तुशास्त्र अनुसारे किछि वृक्ष को अशुभ मध्य माना जाइथाए। तो सांगवाने एही दुईटी वृक्ष विषय रे जानिबा पूर्वरु मोर आपणंकु गोटिए अनुरोध जे वीडियोटी आपणंकु भल लागिले निहाती भावरे गोटिए सब्सक्राइब करी बेल आइकन को ऑन करिकी रखिबे, जहा फलरे मु वीडियो छाड़िबा मात्रे आपणंक पाखकु नोटिफिकेशन जरिया रे सर्वप्रथमे पहुँची पारिबो। आउ हाँ, एही वीडियोर कमेंट रे मध्य जय माँ लक्ष्मी बोली निश्चय लिखि दियंतु। देखिबे आपणंकर भाग्य चमकी उठिबाकु लागिबो। सांगमाने प्रथम गछटी हेउछि ओस्त गछ। आउ एही गछकु जदि आपण कोनोसी एक जल पात्र माध्यम रे लगांती तेबे सेही लोकर उन्नति केबे मध्य होई पारे नाही, बरं तार अवनति हेबाकु लागे। आउ से जेउ काम रे भी जाए सेठारे खाली बाधा विघ्न आउ घृणा भाव अपमान सृष्टि होइथाए। तेणु एही वृक्ष को केबे मध्य जल पात्र रे रखिबा उचित नुहे। श्रीकृष्ण कहिछंती जे जेउ व्यक्ति भोर सकाळु उठिबा मात्रे तार स्नान सारी एही ओस्त गछकु छुई थाए तार समस्त प्रकार वास्तु दोष खंडन होइथाए। आउ ताकु मध्य अनेक प्रकार शुभ फल मिली थाए। तो सांगमाने आपण सेही जल पात्र रे थिबा सेही गछकु बुड़ाइबा द्वारा पितृपुरुष को मध्य तृप्ति मिली थाए,
ଯାହାଫଳରେ ସେମାନେ ଆମ ପ୍ରତି ବହୁତ ଖୁସି ହୋଇଯାଇଥାନ୍ତି। ତା ସହିତ ଆପଣ ଏହି ଓସ୍ତ ଗଛକୁ ସ୍ପର୍ଶ କରିବା ଦ୍ୱାରା ଆପଣଙ୍କୁ ମା ଲକ୍ଷ୍ମୀଙ୍କର ଆଶୀର୍ବାଦ କୃପା ହୋଇଥାଏ, ଯାହାଫଳରେ ଆପଣ ଯେକୌଣସି କାର୍ଯ୍ୟ କରିଲେ ମଧ୍ୟ ସେଥିରେ ସଫଳ ମିଳିଥାଏ। ତେଣୁ ଏହି ଓସ୍ତ ଗଛ ଆମ ପାଇଁ ବିପଦ ହୋଇପାରେ ସତ, କିନ୍ତୁ ଆଉ କେତେ ଜିନିଷ ପାଇଁ ଏହା ଶୁଭ ମଧ୍ୟ ହୋଇଥାଏ। ଏବଂ ଓସ୍ତ ଗଛକୁ ପ୍ରଶିକ୍ଷଣ କରିବା ଦ୍ୱାରା ଆପଣଙ୍କର ଆୟୁଷ ମଧ୍ୟ ବୃଦ୍ଧି ହୋଇଥାଏ, ଯାହାଫଳରେ ଆପଣ କିଛି ଦିନ ବଞ୍ଚି ପାରନ୍ତି। ଆଉ ଏହି ଓସ୍ତ ଗଛକୁ ସଦାସର୍ବଦା ଘର ଆଗରେ ରଖନ୍ତୁ ନାହିଁ, କାହିଁକି ନା ଏହା ଆମ ପାଇଁ ଅଶୁଭ ହୋଇପାରେ ଆଉ ଶୁଭ ମଧ୍ୟ ହୋଇପାରେ। କିନ୍ତୁ ଏହା ଶୁଭ ସେତେବେଳେ ହୋଇଥାଏ ଯେତେବେଳେ ଆମେ ସକାଳୁ ଉଠିବା ମାତ୍ରେ ସ୍ନାନ ସାରି ଏହାକୁ ଛୁଇଁଥାଉ ବା ସ୍ପର୍ଶ କରିଥାଉ। ଆଉ ଅଶୁଭ ସେତେବେଳେ ହୋଇଥାଏ ଯେତେବେଳେ ଆମେ ଏହି ବୃକ୍ଷକୁ ଉପାଡ଼ିକି ଫିଙ୍ଗି ଦେଉ। ତେଣୁ ଆପଣ ଉପାଡ଼ିକି ଫିଙ୍ଗିଦେବା ହିଁ ଉଚିତ ଅଟେ। ନଚେତ୍ ଆପଣଙ୍କ ଘରକୁ ଘୋର ଦରିଦ୍ରତା ମଧ୍ୟ ମାଡ଼ି ଆସିପାରେ। ବନ୍ଧୁଗଣ, ଦ୍ୱିତୀୟରେ ହେଉଛି ଅଁଳା ଗଛ। ତ ଶ୍ରୀକୃଷ୍ଣ ମଧ୍ୟ କହିଛନ୍ତି ଯେ ଏହି ଅଁଳା ଗଛ ଆମ ପରିବେଶ ବା ଲୋକମାନଙ୍କ ପାଇଁ ମଧ୍ୟ ବହୁତ ଶୁଭ ହୋଇଥାଏ। ଆଉ ଏହାକୁ ମଧ୍ୟ ପୂଜା କରିଲେ ଆମର ଅନେକ ପ୍ରକାର ଗ୍ରହ କଟି ଯାଇଥାଏ ଆଉ ଆମକୁ ଶୁଭ ଫଳ ମିଳିବାକୁ ଲାଗିଥାଏ। ଆଉ ଅଁଳା ବୃକ୍ଷକୁ ଲଗାଇବା ଦ୍ୱାରା ଆପଣଙ୍କର ଜନ୍ମ ଆଉ ମୃତ୍ୟୁକୁ ମଧ୍ୟ ଆପଣ ମୁକ୍ତି ହୋଇପାରନ୍ତି। ତା ସହିତ ଆପଣ ଅଁଳା କୋଳିକି ଖାଇବା ଦ୍ୱାରା ଆପଣଙ୍କର ଦୋଷ ମଧ୍ୟ କଟିଯାଏ ଆଉ ଆପଣଙ୍କୁ ଶୁଭ ଫଳ ମିଳିଥାଏ ଆଉ ଆପଣଙ୍କ ଜୀବନ ମଧ୍ୟ ଉନ୍ନତି ହେବାକୁ ଲାଗିଥାଏ। ଏବଂ ଅଁଳାକୁ ବାଟିକି ସ୍ନାନ କରି ପିଇବା ଦ୍ୱାରା ଆପଣଙ୍କର ଜନ୍ମାଜନ୍ମାନ୍ତରର କିଛି ପାପ ମଧ୍ୟ ମୁକ୍ତି ହୋଇଯାଇଥାଏ। ଆଉ ଯେଉଁ ଘରେ ଏହି ଅଁଳା ଗଛ ଥାଏ ତ ସେହି ଘରକୁ କେବେ ହେଲେ ମଧ୍ୟ ରାକ୍ଷସ ପ୍ରକୃତି ପ୍ରବେଶ କରିପାରି ନଥାଏ ଆଉ ସେହି ଘର ବହୁତ ଉନ୍ନତି ହେବାକୁ ଲାଗିଥାଏ, ଯାହାଫଳରେ ମା ଲକ୍ଷ୍ମୀ ମଧ୍ୟ ଆମ ଉପରେ ବହୁତ କୃପା ଲାଭ ହୋଇଥାନ୍ତି। ଆଉ ଏହି ଅଁଳା ଗଛ ଆମ ପାଇଁ ବହୁତ କିଛି ସାହାଯ୍ୟ କରେ ଆଉ ଆମର ଥିବା କିଛି ଅଶୁଭ ଫଳକୁ ଏହି ଅଁଳା ଗଛ ହିଁ ଶୁଭ ଫଳ ପ୍ରଦାନ କରିଥାଏ। ତେଣୁ ଆପଣ ଏହି ଅଁଳା ଗଛକୁ ସବୁଦିନେ ବା ପ୍ରତ୍ୟେକ ଦିନ ସ୍ନାନ କରିସାରିଲା ପରେ କିଛି ପୂଜାପାଠ କରନ୍ତୁ। ଦେଖିବେ ଅଧା ଦିନରେ ଆପଣଙ୍କର ଭାଗ୍ୟ ଖୋଲିଯିବ ଆଉ ଆପଣ ବହୁତ ସକ୍ସେସ୍ ହେବାକୁ ଲାଗିବେ। ବନ୍ଧୁଗଣ, ଯେଉଁ ବ୍ୟକ୍ତି ସେମାନଙ୍କର କେଶରେ ଏହି ଅଁଳା ପତ୍ରକୁ ବାଟିକି ଲଗାଏ ତ ସେମାନଙ୍କର ମୃତ୍ୟୁ ହେଲେ ମଧ୍ୟ ପୁଣି ମର୍ତ୍ତ୍ୟମଣ୍ଡଳରେ ପୁନର୍ଜନ୍ମ ମିଳିନଥାଏ। ଯେଉଁ ଘରେ ଏହି ଅଁଳା ଗଛଟି ଥାଏ ତ ସେହି ଘରେ କେବଳ ଭଗବାନ ବିଷ୍ଣୁ ଆଉ ଭଗବାନ ଶ୍ରୀକୃଷ୍ଣ ସ୍ଥିର ଭାବରେ ବାସ କରିଥାନ୍ତି। ସାଙ୍ଗମାନେ, ଆଜିର ଏହି ଭିଡ଼ିଓଟିକୁ ମୁଁ ଏଇଠି ଶେଷ କରୁଛି। ଯାହାକି ଏହି ଭିଡ଼ିଓଟି ଥିଲା ଯେ ଏହି ଦୁଇଟି ଗଛକୁ
ଆପଣ ଓପାଡ଼ିକି ଫିଙ୍ଗି ଦିଅନ୍ତୁ, ନଚେତ୍ ଆପଣ ଦରିଦ୍ର ହେବା ସୁନିଶ୍ଚିତ ଅଟେ। ତ ଏହି ଭିଡ଼ିଓଟିକୁ ଆପଣ କେମିତି ଲାଗିଲା ମୋତେ କମେଣ୍ଟ ସେକ୍ସନରେ ଜଣାଇବେ। ତ ସାଙ୍ଗମାନେ, ଆଉ ହଁ, ଭିଡ଼ିଓଟିକୁ ଫାଷ୍ଟରୁ ଲାଷ୍ଟ ଯାଏଁ ଦେଖିବା ଦ୍ୱାରା ଆପଣ କ'ଣ କ'ଣ ଶିଖିଲେ ତାହା ମଧ୍ୟ ମୋତେ କମେଣ୍ଟରେ ଜଣାଇବେ। ଆଉ ଦେଖା ହେବା ଆଉ ଗୋଟିଏ ନେକ୍ସଟ ଭିଡ଼ିଓରେ। ତ ସାଙ୍ଗମାନେ, ରହୁଛି। ଜୟ ଜଗନ୍ନାଥ।